ተላቲብ አሌኩም ሰላማትና ትከበቱ ሓይሳም ወሓይሳት መታቅበላትና ምን እሊ እንተ እትሌና ናይ እላ ሰዓት አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ። ዮም እበ ገብአ ፍሑሳት 17 መዋጥን ኮሮና ቫይረስ ክም ረክበዮም ተአመራ። እት አቅሊም ምግብ ወራታት ሕፍዘት ማይ ወትርበት ወወራታት ገማል እብ ፋይሕ ልሰርገል ሀላ። እት ባርንቶ ፈዓልየት ነዳፈት ድዋር ሰርገለት። እብ ህጁማት እስራኤል ሐድ 80 ውላድ ፈለስጢን አጀኒት ክምሰል ቀተለው ሸርሐ። እት ግብለታይ ብሪጣንያ ደረጀት ሐፋነት ትደቀብ ክምሰል ህሌት ተአመራ። ክርዋትያ ዲብ ዕምለት ዩሮ እግል ትትሓበር ክምሰል ሳምሐ እግላ ተአመራ። መርሐባ ብኩም ምን ጀዲድ። አድሄኒ ሐብሬ ምን ውዛረት ዓፍየት ብና። ዮም እት መራክዝ መርመራታት አቅሊም ምግብ እባ ገብአ ናይ ላቦራቶሪ ፍሑሳት 17 መዋጥን ኮሮና ቫይረስ ክምሰል ረክበዮም ተአከዳ። መሳክቦም ህዬ ክልኦት ምን ቲራቮሎ፣ ክልኦት ምን ሳንታኡቶ፣ ክልኦት ምን እንዳ ጀርመን፣ ለአተርፈው ህዬ ኦር ኦሮት ምን ጸጸራት፣ ዐዳገ ሐሙስ፣ ኳዜን፣ እምባዶርሆ፣ አክርያ፣ ጋዛባንዳ፣ ማይ ተመናይ፣ ገጀረት፣ ሰምበል፣ ደንበ ሰምበል ክምሰልሁማ ባርንቶ ቶም። እሊ ክእና እንደ ሀላ፣ ኮሮና ቫይረስ እንዴ ረክበዩ፣ ለዲብ እስብዳልየት አቅሊም ምግብ መራዕየት ገብእ እግሉ ለዐለት ኦሮት መዋጥን እንደ ሐያ ሳርሐ። እብ አሳስ እለ ዓም ዕልብ ናይለ ኮሮና ቫይረስ ላረክበዮም መዋጥኒን አስክ እለ ዮመቴ 9844 ባጽሕ ሀላ። 9701 ምን እሎም እንደ ሐየው ለሳርሐው፣ 103 ላትወፈው፣ ላተርፈው አርበዕ ህዬ አስክ እላ ዲብ እስብዳልያት መራዕየት ገብእ እግሎም ለህሌት መዋጥኒን ቶም። ውዛረት ዓፍየት 13 ጁላይ ሰነት 2022። እት አቅሊም ምግብ ድዋራት ማይ ድምነት እብ መሻረከት ለትፈናተያ መአሰሳት ኬወ ሕፍዘት ማይ ወትርበት እተ ክምሰልሁማ ወራታት ሸትል ልሰርገል ሀላ። እብ አሳስ እሊ አንፋር መሕበር ታክሲ ክፈል ዴሽ 70 ወ16፣ ክፈል ዴሽ 84 ክምሰልሁማ አንፋር እዳረት አቅሊም ምግብ ለሻረከው ዲብ በራምጅ ሸትል ዲብ ዮም 12 ጁላይ ሰርገላ። ለፊራሮ ክፋል ናይላ እብ ደረጀት ወጠን ትሰርገል ለህሌት በራምጅ ፊራሮ ገማል ክምሰልቱ ለሐበረ ነፈር በዐል መዝ ዕጨይ ወሔዋናት ከደን አሰይድ ምክኤል አብርሃም፣ እብ ብዕዳም መአሰሳትማ እግል ትግባእ ክምሰልቱ ሸርሐ። እሊ እብ ውዛራት ብዕድ ወመአሰሳት እተ ክምሰልሁማ ወጠንያይ መሓብር ወሸሪካት እዳራት እብ ውካን ገብእ ለሀለ በራምጅ እግል ሸትል ለገብእ ሕፈር አዳልዮት ሸቅየት አክረት ወአሽርዓት ወቀደም እለ ለሸተል ዕጨይ ራዐዮት ክምሰልሁማ በራምጅ ሸትል ክምሰል ከምክም ለሐበረ አሰይድ ምክኤል፣ ለሸተለ ሸትል መታብዐት ሰኔት እግል ትግበእ ዲቡ አትፋቀዳ። ምሽተርከት ዲብ ሀበው ረአይ አህምየት ናይላ ኬዋ ዲብ ሸርሖ፣ ለሸተለ ሸትል ዲባ ትትሐዘ ደረጀት አስክ ባጼሕ ዳላ ምኖም ትጠለብ እግል አትምሞ ዱልያም ክምሰልቶም አከደው። ነዳፈት ድዋር ደማን እንደ ረክበት ለልዓደ ሕማማት እግል ልትከረዕ እበ ገብእ ለሀለ ጅህድ፣ እት ምዴርየት ባረንቱ ፈዓልየት ናይለ በራምጅ 98 ምእታይት ክምሰል በጽሐ መስኡል ከደማት ዓፍየት ዲበ ምዴርየት ነርስ ተመስገን በርሄ ሐበራ። እት እዳረት ደዋይሕ ዳሴ ለዓል ለአሰርገለት ካድም እግል ትትአመር እታ ገብአት መናሰበት ነርስ ተመስገን፣ እት 15 እዳረት ደዋይሕ ለልትከምከመ 43 ደገጊት ለበራምጅ እብ ከማሉ ክምሰል ሰርገለያሁ ሐበራ። እት ፈሬዕ ውዛረት ዓፍየት አቅሊም ጋሽ በርካ መስኡል ውሕደት ነዳፈት ድዋር አሰይድ ዐብዱ ያዕቆብ እብ ተረቱ፣ ፈዓልየት መዓያ ለአሳሰ ነዳፈት ድዋር ዲብ ኩሉ ምዴርያት ሰኒ ትሄርር ክምሰል ህሌት ዲብ ሸሬሕ፣ ስካን እዳራት ደዋይሕ ደሴ ለነስአወ መባደረት ተአምርተ ናዩ ክምሰልታ ሸርሐ። እት አቅሊም ምግብ እግል ሰዳይት ዓይላ ሹሀዳ ዲብ ለትፈናተያ ዲብ ምዴርየት አርበዕት አስመራ አንፋር ቅስም ጀማርክ ላትበርዐው ማል፣ እት ዮም 12 ጁላይ እግል ሴዕ ጉድዓት ዓይላ ሹሀዳ ትካፈላ። እተ መናሰበት ሙዲረት ለምዴርየት አሰይደ አልጋኔሽ ትኩእ ዲባ አስመዐታ ከሊመት፣ እግለ አንፋር ቅስም ጀማርክ ፈድለ ለወደው ውዳይ ስን ዲብ ተሐምድ፣ ሰዳይት ዓይላ ሹሀዳ ግድዓም ጀሃት ሄኒ ሕኩመት ሌጠ ላትከስስ ሰበት ኢኮን፣ እሊ ክእኒ ለመስል መዋዲት ስን መትዓዋን ዝያድ እግል ለአተላለ አትፋቀደት። ለሰዳይት ለገብአት እግለን ዓይላት እት እዳራት ደዋይሕ እበ ሌላያ ክምሰልተንመ ተአመራ። እግል ረዘቆ ሰንዱቅ አማነት ሽብሃታ ዲብ ዐድ ወካርጅ ለነብሮ መዋጥኒን እግል እሊ በርናምጅ እሊ 100,000 ናቅፋ ወ3,000 ዶላር ካናዳ ክምሰል በርዐው ተአመረ። እብ አሳስ ሐብሬ ውዛረት ዐመል ወደማነት እጅትማዕየት አሰይዳ ሌላ ብርሃኔ ህብድ እግል አውጼዋሃ ሸሂድ ዳዊት ጸጋይ ሀብቴ ለሰተተቱ 100,000 ናቅፋ ብርዕቱ ህሌት። እምበል እሊ ማርሶ ማሕበር ቅዱስ ምክኤል ናይ ኤረትርያ ኦርቶዶክስ ተዋህዶ ቤት ክስታን ዲበ ቶሮንቶ ካናዳ 2,000 ዶላር ምን ስካን ቶሮንቶ አሰይድ ጆርጆ ሃይሌ መኮነን ህዬ 1,000 ዶላር እግል ሕድ ለአሸብህ ሀደፍ በርዐው። ከሓይሳም ወሓይሳት መተቅብለትና አዘ ህዬ እብ አክባር ካርጅ እግል ንምጸኩም ቱ። ሐቆለ መተዐደይት ሙሲቃ ታብዑና። እስራኤል ደዓም ሰማንያ አጀኒት ፈለስጢንይን ክምሰል ቀትለት ተአመረ። እስራኤል ደዓም እበ ወዴቱ ህጁም ሐድ ሰማንያ ውላድ ፈለስጢን አጀኒት ክምሰል ቀትለት መነዘመት መጅልስ ቅራን ዲብ እለ ሳምን ዲበ አፍገረቱ ተቅሪር ሐበረት። እበ ህጁማት ሐድ 1,000 ብዕዳም ክምሰል ተሓከረው ወዝያድ 600 እት ሐንቴ ቀይድ ክምሰል አተው ለመነዘመት እብ ተውሳክ ሕብርት ህሌት። ለሐደስ ለአትአሰፈያ መነዘመት መጅልስ ቅራን፣ እስራኤል እግለ ዲብ መደንይን ፈለስጢንይን ወድዩ ለህሌት ህጁማት እግል ተአብጥሩ ልውኪት ህሌት። ምናተ እስራኤል ዲብ እለ ሰነት እለ ትወድዩ እበ ህሌት ህጁማት ትሉሉይ፣ ምነ ናይ ደዓም ለዐበ ዲብ አዳም ከሳር እግል ልሰብብ ክምሰል ቀድር መታቅብለት ናይለ ድዋር ወግም ለሀይቦ ህለው። ለዐድ ለአጻብኢት እግል ተአትካርም ምን ሙጅተመዕ ዐለም እብ ትሉሉይ ትትቀደም ዲበ ለዐለት ሊካ እዝን ጽምት ክምሰል ሀበታመ ልሸረሕ ሀላ። እት መዲነት ለንደን ወድዋራተ ግብለታይ ብሪጣንያ በራ ምነ እምርት ሓለት ሐፋነት ለአሰብቡ ተየልል ጀው ክሉቅ ክምሰል ሀላ ትሸርሐ። እተ ድዋራት ዝያድ 33 ዲግሪ ሴንቲግሬድ ሐፋነት ክምሰል ሰጀለት ለሐበረው ሰብ መዝ ሜትሮሎጂ፣ እት ዓፍየት ወድ አዳም እብ ዓመት እት አጀኒት ወደገልል ህዬ አግዳ መደረት እግል ልሰብብ ለአቀድር ክምሰልቱ ወመዋጥኒን ዲብ ሐረከቶም ድጉጋም እግል ልግብኦ ትላከው። ምነ ሐልፈ ሳምን ዲብ ብሪጣንያ፣ ፈረንሳ፣ ጀርመን፣ ኢጣልያ፣ እስባንያ፣ ፖርቱጋል ልምድት ለኢገብአት ሐፋነት ክምሰል ህሌት ለሐበረው ተቃሪር፣ ለእኪት ሓለት ጀው ዲባ ትመጽእ ሳምንመ እግል ተአተላሌ ክምሰልቱ ወግም ሀላ። እለ ትትርኤ ለህሌት ሐፋነት ዲብ እቅትሳድ ናይላ ድወል እብ ቀሎ ቀሎ ለኢልትዋገም ተእሲር እግል ቲደ ክምሰል ቀድር መሐልሊን ሓድረት ሓለት ሸርሖ። እምበል እሊ፣ ለዛያደት ህሌት ሐፋነት ብቆት መደባዕ እግል ኢትሰብብመ ልትፈረህ ሀላ። ናይ ደንጎባ ከበር ካርጅ። ክርዋትያ ዲብ ዕምለት እትሓድ ኦሮባ እግል ትትሓበር ክምሰል ሰምሐ እግላ ተአመረ። ለደውለት ምን ሰነት 2023 ዲብ ናይ ሕበር ዕምለት ዩሮ እግል ትትሓበር እትሓድ ኦሮባ ዲብ ዮም 12 ጁላይ ረስሚ ሳምሐ ሀላ። ምን ሐረስ እሊ፣ ክርዋትያ ዕልብ 20 እግል ዕምለት ዩሮ ክምሰል ወጠንያይት ዕምለተን ዲብ ከደማት ለአውዕላ አንፋር ድወል እትሓድ ኦሮባ እግል ትግባእ ቱ። እትሓድ ኦሮባ እሊ ቀራር እሊ ለሓለፋ ዲብ ዮም 12 ጁላይ ዲባ ወደዩ እብ ደረጀት ውዘራእ ማልየት ለገብአ እጅትማዕ ቱ። ምናተ ቅወት ዕምለት ዩሮ ምስል ዶላር አሜሪካ ዲብ ትትርኤ ዲብ ቀበት 20 ሰነት እት ለዳረት ደረጀት ክሪት ዲበ ህሌት ዲብ ወክድ ክርዋትያ ምን ትትሓበር እታ፣ እግለ ዐድ መደረት እግል ለአዚድ ክምሰል ቀድር ምኤምረት ማልየት ፈርሀቶም ሸርሖ ህለው። ከገድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እንዴ ነአትምም፣ አርእስ አክባር እግል አትፋቅደኩም። ዮም እበ ገብአ ፍሑሳት 17 መዋጥን ኮሮና ቫይረስ ክም ረክበዮም ተአከደ። እት አቅሊም ምግብ ኬባ ሕፍዘት ማይ ወትርበት ትሰርገል ህሌት። እት ባረንቱ ፈዓልየት ነዳፈት ድዋር ሰርገለት። ምን አክባር ካርጅ ህዬ፣ ዲብ እስራኤል ሐድ ሰማንያ ውላድ ፈለስጢንይን አጀኒት ቀተለው በህላ። ዲብ ግብለታይ ብሪጣንያ ሐፋነት ደቅብት ትትርኤ ህሌት። ክርዋትያ ዲብ ዕምለት ዩሮ እግል ትትሓበር ክምሰል ሰምሐ እግላ ተአመረ። ተአመረ። ካገድማ ሓይሳም ወሓይሳት መተቅብለትና ለእግል ዮም ምሴት ድሉያም ዐልነ አክባር እትለ እትሙማም ህሌና። ምስለ ታሌ በራምጃትና ምሴት በኪተት ንተምነ እግልኩም እብ ጀህቼ ደሐን መየው።